Hello, aspirants. Welcome once again to this amazing platform, Odisha Aspirant. ଆଜିର ଏହି ଭିଡିଓରେ ଆମେ ସ୍କୋୟାର୍ସକୁ କେମିତି ମାଇଣ୍ଡରେ କାଲକୁଲେସନ କରିବା ତାହାକୁ ଶିଖିବାକୁ ଯାଉଛି। ଆପଣମାନେ ସମସ୍ତେ ସ୍କୋୟାର୍ସକୁ ମନେ ରଖିଥାନ୍ତି ଏବଂ ତାକୁ ଯଦି ପ୍ରାକ୍ଟିସରେ ନ ରଖନ୍ତି ତାକୁ ମାଇଣ୍ଡରୁ ଭୁଲି ଯାଆନ୍ତି। କିନ୍ତୁ ମୁଁ ଆଜି ଏହି ଭିଡିଓରେ ଏମିତି କିଛି ମେଥଡ୍ସ କହିବାକୁ ଯାଉଛି ଯାହାକୁ କି ୟୁଜ୍ କରିକି ଆପଣମାନେ ସ୍କୋୟାରକୁ ଇଜିଲି କାଲକୁଲେଟ କରିପାରିବେ ଆଉ ବହୁତ ଫାଷ୍ଟ ୱେରେ କାଲକୁଲେଟ କରିପାରିବେ। ଓକେ, ତ ଭିଡିଓକୁ ଷ୍ଟାର୍ଟ କରିବା। ଏଥିରେ ମୁଁ କଣ ନା ପ୍ରଥମେ ତ ଗୋଟେ ଫର୍ମୁଲା କହିବି ଯାହା ଦ୍ୱାରା କି ଆପଣ ବେସିକ ଜାଣିପାରିବେ ଯେ ସ୍କୋୟାରର ଯୋଉ କାଲକୁଲେସନଟା ଆମେ ମାଇଣ୍ଡରେ କରୁଛେ ସେଇଟା କୋଉଠୁ ଆସିବ। ତାପରେ ଆପଣମାନେ ଏହାକୁ ବାରମ୍ବାର ପ୍ରାକ୍ଟିସ କଲେ 3-4 ଥର ପ୍ରାକ୍ଟିସ କଲେ ଆରାମସେ ଯେତେବେଳେ ବି ଯେକୌଣସି ପ୍ରକାର ବି ସ୍କୋୟାର ଆସିଲେ ଆପଣମାନେ କାଲକୁଲେଟ କରିପାରିବେ। ତ ଯେମିତିକି ଏଠି ଦେଖୁଛ ଯେ a ପ୍ଲସ୍ b ର ହୋଲ ସ୍କୋୟାର ର ଫର୍ମୁଲା ଏଠି ରଖିଛି ମୁଁ। ତ a ପ୍ଲସ୍ b ର ହୋଲ ସ୍କୋୟାର ର ଫର୍ମୁଲା କଣ ନା a ସ୍କୋୟାର ପ୍ଲସ୍ b ସ୍କୋୟାର ପ୍ଲସ୍ 2ab। ତାକୁ ଆମେ ଏଇ ଫର୍ମାଟରେ ବି ଲେଖିଥାଉ ଯେ a ସ୍କୋୟାର ପ୍ଲସ୍ b ସ୍କୋୟାର ପ୍ଲସ୍ 2ab ଫର୍ମାଟରେ ବି ଏମିତି ଆମେ ଲେଖିଥାଉ। ଯଦି ଆମେ ବାରର ସ୍କୋୟାରକୁ କାଲକୁଲେଟ କରିବାକୁ ଯିବା, ମୁଁ ବାରକୁ କିପରି ଲେଖିପାରିବି ଯଦି ମୁଁ ପୁରା ବେସିକକୁ ଯାଏ ତ 10 ପ୍ଲସ୍ 2 ର ସ୍କୋୟାର ହେଇଯିବ 12। ଏଇଟା ହେଲା ସବୁଠାରୁ ୟୁନିଭର୍ସାଲ ମେଥଡ, ଏଇଟା ସବୁଠି ଆପ୍ଲିକେବଲ। ତ ମୁଁ ଯଦି ଫର୍ମୁଲା ଅନୁସାରେ ପକେଇବି ଏଇ 10 ପ୍ଲସ୍ 2 ର ସ୍କୋୟାର ତାହେଲେ ଏଇଟା a ହେଇଯିବ, ଏଇଟା b ହେଇଯିବ। ଯଦି ଏଇ ଫର୍ମୁଲା ଅନୁସାରେ ପକେଇବି ତ 10 ର ସ୍କୋୟାର ହେଇଯିବ 100, 2 ର ସ୍କୋୟାର ହେଇଯିବ କେତେ 4, ତାପରେ 2 ଇଣ୍ଟୁ 10 ଇଣ୍ଟୁ 2, ତାମାନେ ଇଏ ହେଇଯିବ କେତେ 104 ପ୍ଲସ୍ ଇଏ ହେଇଯିବ କେତେ 40, ତାମାନେ 12 ର ସ୍କୋୟାର ହେଇଯିବ 144। ଏଇଟା ହେଲା ତାର ବେସିକ ମେଥଡ, ଏଇଟା ହେଲା ତାର ବେସିକ ମେଥଡ। କିନ୍ତୁ ମୁଁ ଯୋଉ ମେଥଡ କହିବାକୁ ଯାଉଛି କଣ ନା ଆମେ ବାରକୁ ଦେଖିବା। ସର୍ଟ ଟ୍ରିକରେ କଣ ନା ପ୍ରଥମେ ବାରକୁ ଦେଖିବା। ଏଇ ଯୋଉ ନମ୍ବରରେ ଦେଖିବା, ଯେତେବେଳେ ନମ୍ବରକୁ ଆମେ ଏଇଭଳି ଭାବରେ ଦିଟା ପାର୍ଟରେ ଡିଭାଇଡ କରିବା। ପ୍ରଥମ ପାର୍ଟଟାକୁ ଆମେ a ବୋଲି ଭାବିବା, ଦ୍ୱିତୀୟ ପାର୍ଟଟାକୁ ଆମେ b ବୋଲି ଭାବିବା। ତ ପଛରୁ ଆମେ ଷ୍ଟାର୍ଟ କରିବା, ମାନେ b ଠାରୁ ଆମେ ଷ୍ଟାର୍ଟ କରିବା। ତ ଏଠି ଆମେ କେମିତି ପକେଇବା ନା a ସ୍କୋୟାର ପ୍ଲସ୍ b ସ୍କୋୟାର ପ୍ଲସ୍ 2ab ର ଫର୍ମୁଲା ପକେଇବା। ଓକେ, ଯେମିତି କି ମୁଁ ଏଠି ବାରରେ ଦେଖିଲି କଣ, ପ୍ରଥମେ b କୁ ଦେଖିଲି ତ b ର ଏଠି ସ୍କୋୟାର କରିବା ମାନେ 2 ର ସ୍କୋୟାର କରିବା, 2 ର ସ୍କୋୟାର 4, ତା ମାନେ ଆମର 12 ର ସ୍କୋୟାରରେ ଲାଷ୍ଟ ଡିଜିଟ କିଏ ଆସିବ ନା 4। ତାପରେ ନେକ୍ସଟ ଆମେ କଣ କରିବା ନା 2ab କୁ ଦେଖିବା। 2ab କଣ ନା 2 କେ 2 ଦୁଗୁଣେ 4, ତ ମଝିରେ ବି ଆମର କିଏ ଆସିଯିବ 4। ନେକ୍ସଟ ଆମେ କଣ ନା 1 ର ସ୍କୋୟାର କୁ ଦେଖିବା, a ସ୍କୋୟାର କୁ ଦେଖିବା, କଣ 1 ର ସ୍କୋୟାର ହେଇଗଲେ 1 ହେଇଯିବ, ତ 144 ଆମର ହେଇଯିବ ଆନ୍ସର। ମୁଁ ଭାବୁଛି ଏତିକି ବୁଝି ପାରିଥିବ ସମସ୍ତେ। କିଛିଟା ଏକ୍ସାମ୍ପଲ କଲେ ଆହୁରି କ୍ଲାରିଟି ଆସିଯିବ। ଇଭେନ ଆମେ 18 ଯଦି ଦେଖିବା, 18 ର କଣ ନା ଆମେ ମୁଁ କଣ କହିଥିଲି ନା ନମ୍ବରକୁ ଆମେ ପ୍ରଥମେ ଡିଭାଇଡ କରିବା। ଗୋଟେ ହେଲା a, ଏଇଟା ହେଇଯିବ b ପାର୍ଟ। ଏଇଟାକୁ ମାଇଣ୍ଡରେ କରିବାର ଅଛି, ଯେହେତୁ ମୁଁ ଏଠି ବୁଝଉଛି ସେଥିପାଇଁ ମୁଁ ଏଟା ଲେଖିକି କରିବାକୁ ପଡୁଛି। ତ ପ୍ରଥମେ ହେଲା 8 ର ସ୍କୋୟାର, 8 ଟା 64, ତ 4 ରଖିନେଲା 6, ତ 8 କେ 8 ଦୁଗୁଣେ 16, 16 6 6 12, 12 ମାନେ 22 ହେଇଯିବ, 16 6 12 ମାନେ 22, 2 ରଖି ନବ 2, ତାମାନେ 1 ର ସ୍କୋୟାର କେତେ ହେଇଯିବ, 1 ର ସ୍କୋୟାର 1, ତ ନେଇଥିଲା କେତେ 2, ତ 324 ହେଇଯିବ ଆନ୍ସର। ଓକେ, ବୁଝିଲା ନା ନାଇଁ? ଯଦି ମୁଁ ଆର ବେସିକ୍ସ କୁ ଯିବି କେମିତି ହେଲା ଆର ପୁରା ବେସିକ ଟା, ନା ଏଠି ଆମର କଣ ଫର୍ମୁଲା ପଡିବ ନା ସେଇ a ସ୍କୋୟାର ପ୍ଲସ୍ b ସ୍କୋୟାର ପ୍ଲସ୍ 2ab ର ଫର୍ମୁଲା ପଡିବ। କେମିତି ନା ଯଦି ମୁଁ ୟାକୁ ଡିଭାଇଡ କରିବି କୋଉଥିରେ ନା 10 ପ୍ଲସ୍ 8 ର ହୋଲ ସ୍କୋୟାରରେ ଡିଭାଇଡ କରିବି। 10 ର ସ୍କୋୟାର କଣ ହେଇଯିବ ନା 100 ହେଇଯିବ, 8 ର ସ୍କୋୟାର ହେଇଯିବ କେତେ ନା 64, ଆଉ କଣ ନା 2ab, ତାମାନେ କଣ ହେଇଯିବ 10 ଅଷ୍ଟା 80 ଦୁଗୁଣେ 160, 160 ହେଲେ 4 କି 4 ଓହ୍ଲେଇଲା, 6 6 12, 2 ରଖିନେଲା 1, 1 1 2 1 324 ହେଇଯିବ ଆନ୍ସର। ଏଇଟା ହେଲା ତାର ବେସିକ, ଏଇଟା ହେଲା ତାର ସର୍ଟ ମେଥଡ ଯୋଉଟାକୁ କି ଆମେ କଣ ନା ମାଇଣ୍ଡ ରେ କରୁଛେ। ଓକେ, ମାଇଣ୍ଡ କାଲକୁଲେସନ ଏଠି କରୁଛେ। ଓକେ,
तो नेक्स्ट किछि एग्जांपल्स हम करबा चलो एटा तो हम 2 डिजिट गुडा कहीं करछे तो 2 डिजिट रो करबा तापर 3 डिजिट को जिबा तो जदी एठी मु देखिबी 42 रो 42 रो सेमति डिवाइड कर देबी 2 रो होई जिवो केते ना 4 तापरे कोन 2ab 4 दुगुणे 8 दुगुणे 16 त माने 6 रखि नबो केते 1 4 चौकु 4 रो स्क्वायर केते जिवो ए जो 4 रो स्क्वायर केते जिवो 16 16 4 चौकु 16 नैतिला केते 2 दुगुणे 4 4 दुगुणे 8 दुगुणे 16 6 रखि नला 1 4 चौकु 16 के 1764 जिवो हमर आंसर सेमति 34 रो स्क्वायर कोन 4 रो स्क्वायर 4 चौकु 16 जदि हमें डिवाइड कर दबा 6 रखि नबो 1 4 तिरिकी 12 दुगुणे 24 24 1 25 5 रखि नला 2 3 तिरिकी 9 10 11 त माने 34 रो स्क्वायर केते हिजिवो 1156 सेमति हमें जदि 38 रो देखिबा 8 रो स्क्वायर हिजिवो केते 64 4 रखि नबो 8 रो स्क्वायर देखिबा 4 रखि नबो 6 8 तिरिकी 24 दुगुणे 48 48 6 8 14 54 4 रखि नला केते 5 3 तिरिकी 9 5 14 त माने 38 रो स्क्वायर हिजिवो केते 1444 सेमति 43 रो स्क्वायर केते हिजिवो 3 तिरिकी 9 4 तिरिकी 12 दुगुणे 24 4 रखि नला 2 4 चौकु 16 2 1849 हिजिवो आंसर सेमति 52 रो केते हेबो ना 2 रो स्क्वायर हिजिवो 4 5 दुगुणे 10 दुगुणे 20 20 हेले 0 रखि नबो 2 5 5 25 2 25 26 27 27 4 हिजिवो 52 रो स्क्वायर सेमति 59 रो स्क्वायर केते हिजिवो 9 9 81 1 रखि नबो 8 5 9 45 दुगुणे 90 90 8 98 90 8 98 हेले 8 रखि नबो 9 5 5 25 9 5 14 तो 3481 हिजिवो हमर 59 रो स्क्वायर सेमति आमे जदि 64 को देखिबा 64 रो केते हबो ना देखो सेठी 2 रो स्क्वायर हबो केते 4 2 रो स्क्वायर 4 सेमति 6 दुगुणे 12 दुगुणे 24 24 हेले 4 4 रखि नबो 2 636 2 3844 हिजिवो आंसर सेमति जदि आमे देखिबा कोटा 67 रो स्क्वायर 1 मिनिट प्लीज सेमति जदि आमे 67 रो स्क्वायर देखिबा 7 7 49 9 रखि नबो 7 रो देखिबा प्रथम 7 7 49 9 रखि नबो 4 742 दुगुणे 42 दुगुणे केते हिजिवो 84 84 84 नैथिला केते 4 84 4 88 माने 8 रखि नबो 8 636 6 रो स्क्वायर केते हिजिवो 636 36 8 8 14 त माने 44 हिजिवो आंसर 44 89 हबो 67 रो स्क्वायर सेमति जदि हम 82 रो स्क्वायर देखिबा 2 रो स्क्वायर हिजिवो 4 8 दुगुणे 16 दुगुणे 32 32 हेले 2 रखि नबो 3 8 64 65 66 67 माने 67 24 हिजिवो 82 रो स्क्वायर सेमति 93 रो जदि हम देखिबा 93 रो 3 रो स्क्वायर हिजिवो 9 9 3 27 दुगुणे 54 54 4 रखि नबो 5 9 9 81 5 86 86 49 हिजिवो हमरो आंसर आई होप समस्ते एबे 2 डिजिट वाला रो बुझी पारिथिबो टिके रिवाइज कर दउची देखो आमे कोन करथले ना a + b रो होल स्क्वायर रो फार्मूला पकोउतले तापरे आमे a नउथले फर्स्ट लेटर को a नउथले सेकंड को b नउथले ता प्रथमे b रो स्क्वायर करथले तापरे 2ab रो फार्मूला पकोउतले तापरे 2ab रो फार्मूला पकेई की एटी जो 2ab रो फार्मूला पकेई की आमे लास्ट को बाहर करथले जदि b स्क्वायर करथले आमे लास्ट डिजिट 4 आउतला 2 रो स्क्वायर 4 आसला तापरे 2 डिजिट जो 2ab रो फार्मूला टा पइला 2 के 2 दुगुणे 4 तो 4 हैला 1 रो 1 तो 12 स्क्वायर 144 हैला सेही फॉर्मेट रे मु सब जाक एठी करि सारिछि ओके नाउ हमें 3 डिजिट वाला आसो तुम कहले 2 डिजिट थिले हमें दीटा नंबर रे डिवाइड कर दोजु 2 डिजिट रे कोन करिवु 2 डिजिट रे भी सेही भली भाई कोन करिवार अछि ना 10 आउ 2 रे एमती तुमको डिवाइड करियार अछि ओके
तो जदि मु पूरा बेसिक मेथड करिया जी बेसिक मेथड कौन हो जिवो एटा ना 100 प्लस 2 रो होल स्क्वायर मु जदि a प्लस b रो होल स्क्वायर फॉर्मूला पकेबी 100 रो स्क्वायर माने 100 रो स्क्वायर 10,000 प्लस 2 रो स्क्वायर 4 प्लस 100 दुगुणे 200 दुगुणे 400 ताले ये केते हो जिवो 10,404 ये जिवो आंसर ओके बुझियला जदि मु सेई मेथड न पकेकी मु एई नॉर्मल मेथड पकेबी आकु मु नेबी बी आकु मु ए 10 को नबाक पड़ियो मते ए या पई मते पणिकिया आसीबा निहाती दरकार अच्छा 2 रो स्क्वायर केते हे जिवो 4 10 दुगुणे 20 दुगुणे 40 ओके 0 शून्य रखि नबो 4 10 रो स्क्वायर केते 100 नेइथिला केते 4 तो 104 हे जिवो आंसर एटा हला तारो बेसिक नुह तो एटा हला तारो शॉर्ट फॉर्मेट एटा को माइंड रे ही कैलकुलेट करा जाय ओके नेक्स्ट जदि मु 132 रो देखिबी 2 रो हे जिवो केते लास्ट को 4 13 दुगुणे 26 26 दुगुणे केते हे जिवो 40 12 52 26 दुगुणे 52 2 रखि नबो 5 तापर 13 स्क्वायर एठी मन रहितबा दरकार 169 मु तो कहूची 25 रो स्क्वायर समस्तଙ୍କର मन रहिबा दरकार और मन रहिथिबो भी ओके 13 स्क्वायर केते 169 169 ନେଇଥିଲା କେତେ ଏଠି 5 169 5 9 5 14 ମାନେ 174 17424 ହେଇଯିବ 132 ର ସ୍କ୍ୱାର ଓକେ ଏଠି ବି ଯଦି ମୁଁ ଦେଖିବି ଏଠି ବି ସେମିତି କଣ ପଡିଲା ନା 130 ପ୍ଲସ 2 ର ହୋଲ ସ୍କ୍ୱାର ବୋଲି ପଡିଲା ଏଠି ଯଦି ମୁଁ ବେସିକ ଫର୍ମାଟ ଟା କରିବି କଣ ହବ ବେସିକ ଫର୍ମାଟ ରେ ନା 130 ର ସ୍କ୍ୱାର କେତେ ହେଇଯିବ ନା 169 ରେ ଡବଲ ଜିରୋ ओके प्लस 2 रो स्क्वायर ହେଇଯିବ 4 2 रो स्क्वायर 4 प्लस 130 दुगुणे 260 दुगुणे 260 दुगुणे 26 दुगुणे 40 12 520 ओके तो ये केते ହେଇଯିବ 2 0 9 4 ओके 174 सॉरी एटा हबो 24 ओके तो 17424 ହେଇଯିବ 132 ର आंसर तो नेक्स्ट देखिबा अच्छा ये चारटा जाको एग्जांपल मु भी सॉल्व कर दउची तो आउ टिके क्लियर आइडिया आसी जीवो तमरो या ऊपर मन कर देला 106 रो स्क्वायर 636 6 रखि नबो 3 10 60 दुगुणे 120 120 3 123 3 रखि नबो 12 3 रखि नबो केते 12 100 रो 10 रो केते हिजिवो 100 नेइची केते 12 तो 112 हिजिवो आंसर ओके नाउ जदि हमें नेक्स्ट को देखिबा 114 ଅଛି 4 ସ୍କ୍ୱାର କେତେ 16 6 ରଖି ନବ 1 11 14 44 ଦୁଗୁଣେ 88 88 1 89 9 ରଖି ନବ 8 ଓକେ ନାଉ 11 ସ୍କ୍ୱାର କେତେ 121 121 8 129 ହେଇଯିବ ଆନ୍ସର ଓକେ ନାଉ ଯଦି ନେକ୍ସଟ ଆମେ ଦେଖିବା नेक्स्ट कौन देला ना 12 2 2 दुगुणे 4 12 दुगुणे 24 दुगुणे 48 48 हेला 8 रखि नबो 4 12 स्क्वायर 144 144 8 148 14884 हबो आंसर सेमती 16 3 163 रो देखिबा 3 रो स्क्वायर हे जिवो 9 16 3 48 दुगुणे 96 ओके 96 ହେଲେ 6 ରଖି ନବ 9 16 ର ସ୍କ୍ୱାର କେତେ 16 ସ୍କ୍ୱାର ହେଲା 256 256 ନେଇଥିଲା କେତେ 9 256 9 6 15 265 ହେଇଯିବ 26569 ହେଇଯିବ ଆମର ଆନ୍ସର ଓକେ ଯଦି ନେକ୍ସଟ ଆମେ ଦେଖିବା ନେକ୍ସଟ କଣ ଦେଲା 252 ର ସ୍କ୍ୱାର
2 ଦୁଗୁଣେ ହେଇଯିବ 4, 25 ଦୁଗୁଣେ 50, ଦୁଗୁଣେ 100 ହେଇଗଲେ ଶୂନ ରଖି ନବ 10, 25 ର ସ୍କୋୟାର ହେଲା 625, 10 635 ହେଇଯିବ ଆମର ଆନ୍ସର। ବର୍ତ୍ତମାନ ତମ ଦାୟିତ୍ୱ ହେଲା ତମେ କାଲକୁଲେଟର ପକାଅ, ଏଇ ମେଥଡ ୟୁଜ କର ଆଉ କାଲକୁଲେଟର ପାଖରେ ପକେଇକି ଦେଖ ତମ କେତେ ଫାଷ୍ଟଲି କାଲକୁଲେଟ ହଉଛି ଆଉ ଏ ସବୁର ତମେ ମାଇଣ୍ଡରେ କାଲକୁଲେଟ କରିପାରୁଛ ନା ନାହିଁ। ବର୍ତ୍ତମାନ ଏଇ ଯୋଉ 4ଟା କ୍ୱେଶ୍ଚିନ୍ ରହିଲା, ଏଇଟା ହେଲା 2 ଡିଜିଟ ବାଲା କ୍ୱେଶ୍ଚିନ୍, ଏଇଟା ହେଲା 3 ଡିଜିଟ ବାଲା କ୍ୱେଶ୍ଚିନ୍। ଓକେ, ଏ 2 ଡିଜିଟ ଆଉ 3 ଡିଜିଟ ବାଲା କ୍ୱେଶ୍ଚିନ୍ ଦିକ ନିଜେ ତମେ ହାତରେ ଏଇ ମେଥଡ ୟୁଜ କରିକି ଆଉ ମାଇଣ୍ଡରେ କରିବାକୁ ଚେଷ୍ଟା କର, ଆଉ ପ୍ରାକ୍ଟିସ ତ ଭାଇ କରିବାକୁ ପଡିବ। ପ୍ରାକ୍ଟିସ କରିକି ମତେ ଏଇ 4ଟା ଯାକର ଆନ୍ସର କମେଣ୍ଟରେ ଜଣା। ହେନ୍ସ ଥ୍ୟାଙ୍କ ୟୁ, ମିଟ୍ ୟୁ ଇନ୍ ନେକ୍ସଟ ସେସନ। ତ ଆଗକୁ ଅଲଗା କୋଉ କାଲକୁଲେସନ ଉପରେ ଆପଣ ମାନେ ପ୍ରୋବ୍ଲେମ ହଉଛି କିମ୍ବା ଅଲଗା କାଲକୁଲେସନ ମେଥଡ ଉପରେ ଭିଡିଓ ବନେଇବା ଆପଣ ମାନେ ମଧ୍ୟ ମତେ କମେଣ୍ଟରେ ଜଣେଇ ପାରନ୍ତି। ହେନ୍ସ ଥ୍ୟାଙ୍କ ୟୁ।